Hello friends, welcome back to my new vlog. ତ ଆଶା କରୁଛେଁ ସମସ୍ତେ ପୁରା ଭଲେ ଥିବେ କରି। ତ ଫ୍ରେଣ୍ଡସ୍, ମୁଇଁ ପୁରା ଭଲେ ଅଛେଁ। ତ ଆଜି ଯାହାକି ଆମରଟା ଆକ୍ଚୁଆଲି ପ୍ରୋଗ୍ରାମ୍ ଥିଲା ତଲମଲା, ଯାହାକି ଜୁନାଗଡ଼ ପାଖର। ତ ପ୍ରୋଗ୍ରାମ୍ ପୁରା ବେଶୀ ଭଲେ ହେଲା। ଆଉ ମୋର୍ ସାଙ୍ଗେ ଅଛନ୍ ଅନନ୍ତ, କିଛି କହନ୍। ହାଏ ଦର୍ଶକ ବନ୍ଧୁ, ନମସ୍କାର ଆଣ୍ଡ ଗୁଡ୍ ମର୍ଣ୍ଣିଂ। ଆଜି ତ ପ୍ରୋଗ୍ରାମ୍ ଟିକେ ଭଲ୍ ଲାଗଲା, କେଥିଲାଗି ବୋଇଲେ ଆଜି ତ ଛତର ଯାତ୍ରା ଯେ ଅଧିକାଂଶ ଲୋକ୍ ନାଇଁ ଥିନ୍ ନା, ସମସ୍ତେ ଛତର ଯାତ୍ରା ଲାଗି ରାତିରେ ପଲେଇ ଗଲେ। ଆଉ ଥିଲେ, ଅଡିଏନ୍ସ ବି ଥିଲେ, ଭଲ୍ ଥିଲେ କେତେ? ଭଲ୍ ଥିଲେ। ଭଲ୍ ଥିଲେ ନା ହୋ? ଭଲ୍ ଥିଲେ, ଅଡିଏନ୍ସ ବି ଭଲ୍ ଥିଲେ। ଲେକିନ୍ ଆଜି ଅଛେ ଆମରଟା ହାବସପୁର, ସେ ଜୁନାଗଡ଼ ପାଖେ ଏକା ନା। ତ ହାବସପୁରକେ ଦେଖି ଆସବ, କିଏ କିଏ ଯଦି ଅଛନ୍ ବୋଇଲେ ଅପଡେଟ୍ ମୁଇଁ ଦେଇଥିମି। ଆଉ କିଏ କିଏ ଅଛନ୍ ଟିକେ ଦେଖା। ମାଙ୍କ ସବ୍ ଦେଖିଯିବେ ଛତର ଯାତ୍ରା ଆଜି ଭବାନୀପାଟଣାରେ। ସବୁ ଯାତ୍ରା ଦେଖିଯିବେ ବେଲେ ଆମର ନାଟ କିଏ ଦେଖବା? ଆଉ ଆକ୍ଚୁଆଲି ଅନିଲ ଦା ଇଟା ଚୁରେଇ ନଉଛନ୍ ରୁକମଣକେ। ଅଛ? ଆଜି କେନ୍ତା ଚେହେରା ଢାକି ଦେଇଛନ୍। ଆଉ ଫ୍ରେଣ୍ଡସ୍, ଆକ୍ଚୁଆଲି ତଲମଲା ଗାଁରେ କେନ୍ତା ପେଣ୍ଟିଂ ଗୁଟେ ଦେଇଥିଲେ ଦେଖ। କାଠଗଦା ଟିକେ ଦେଖି ଦଉଛେ ତମକେ, ଦେଖ କେତେ ଅବସ୍ଥାରେ ଇଟା ଆମେ ପେଣ୍ଟିଂ ହଉଛୁ। ଗୁରୁ, ଭଲ୍ ଅଛ? ଆଉ ଦାଦା ଆଡ଼େ ବି କଳାକାର ବଢ଼ିଆ ରୋଲ କରୁଥିଲେ ବିଶ୍ରାମଗୁଡ଼ା ପାର୍ଟିରେ। ସାର୍, ମତେ ଚିହ୍ନଲା ପରା ଲାଗୁଛେ, ଲେକିନ୍ ଟିକେ ପରିଚୟ ନି ମାଗି ପାରବାର୍। ଦାଦା ହନୁମାନ ରୋଲ କରୁଥିଲେ। ହେନ୍ତା କେଁ? ଓହୋ, ଆପଣଙ୍କ ପରିଚୟ ଦେଇ ଦିଅନ୍ ତାହେଲେ ଆମର ଦର୍ଶକ ବନ୍ଧୁକେ। ତମର ନାଁ ଟିକେ କହିଦିଅ। ମୋର୍ ନାଁ ଚିନ୍ତାମଣି ମାଝୀ। ହଁ। କେନ୍ ଗାଁ ବେଲ? ମସି ଗାଁ। ମସି ଗାଁ ତମର? ଏ ପାଖେ ଅଛି। ତଲମଲା ମସି ଗାଁ। ଓ, ପାଖେ ନା? ଗୋଟେ ପଞ୍ଚାୟତ। ହଁ, ହଁ। ଠିକ୍ ଅଛେ। ତାଙ୍କର ସାଙ୍ଗେ କରୁଥିଲି, ଦାସୀ ରୋଲ ବି କରିବି ତାଙ୍କର। ତାଙ୍କର ସାଙ୍ଗେ ହୋ? ହଁ। ପେଣ୍ଟିଂ ଗୁଟେ ଦିଆ ହେଇଥିଲା କାଠ ଗଦା ନେ। ଆଉ ପପୁ, ଭଲ୍ ଅଛ ତ? ଖୋଲା ଖୋଲି ଚାଲିଛେ। ହେନ୍ତି କେଁ? ଅନନ୍ତ, ଭଲ୍ ତ? ଆକ୍ଚୁଆଲି ଇଟା ପେଣ୍ଟିଂ ରୁମ୍ କେନ୍ତା, ପେଣ୍ଟିଂ ବିଷୟରେ ଟିକେ କହ, ଇଟା କେନ୍ତା ରୁମ୍ ଗୁଟେ ଦେଇଥିଲେ ଯେ ତଲମଲା ଗାଁରେ? ଆସନ୍ତା ବର୍ଷ ଆର ବି ବାବୁ। ତ ଦେଖ କେତେ କେଚକେଚା। ଫ୍ରେଣ୍ଡ, ଯାହାକି ଆମେ ଆକ୍ଚୁଆଲି ଜୁନାଗଡ଼େ ଆମେ ଗୋଟେ ଆମର ସାଙ୍ଗେ ଯାହା ଭେଟି ଯାଇଛୁ, ଯାହାକି ସେମାନେ ନାୟିକା କରସନ୍ ଆମର ବୁଢ଼ୀ ପାର୍ଟି। ଆଉ ଜୁନାଗଡ଼େ ବି ଯେତେ ଗାଡ଼ି ଇଟା ଆସୁଛେ, ଏଟା ନି କରେ, ଆଜି ଛତର ଯାତ୍ରା ଚାଲୁଛେ ବୋଲିଏ, ସେତିକି ଗାଡ଼ି ଆଜି ବେଶୀ। ବବଲୁ, ଆଇଦି କର। ନା ଧରସନ୍ କି? ଧରସନ୍ ନା, ନା ଧରସନ୍। କି ଆମର ସେ ସାଙ୍ଗ ଟିକେ ଭେଟିଛୁ, ତ ଶୁନମା ତାଙ୍କର ପରିଚୟ ଟିକେ, ତ ଆମର ପରିଚୟ ଟିକେ ଦିଅ। ହଁ, ସର୍ବପ୍ରଥମେ ସମସ୍ତଙ୍କୁ ମୋର ନମସ୍କାର। ମୋର ନାଁ ହେଲା ବାଲେଶ୍ୱର ଯାଦବ, ମୋର ଗାଁ ହେଉଛି ନରଖାଲି। ଆଉ ଆପଣ କେନ୍ ଅନୁଷ୍ଠାନରେ, କେନ୍ ଭୂମିକାରେ ଅଭିନୟ କରନ୍ତି? ମୁଇଁ ଏବେ ବୁଢ଼ୀପଦରରେ ନାୟିକା ଭୂମିକାରେ ଅଭିନୟ କରୁଛି। ତ ଆକ୍ଚୁଆଲି ତମର ଗାନା ଟିକେ ଖୁବ୍ ବେଶୀ ଭଲ୍ ଲାଗୁଛି, ତ ଭଲ୍ ସଙ୍ଗ ଗୁଟେ ଗାଇଦିଅ। ଠିକ୍, ଆପଣଙ୍କର ଗାନା ଟିକେ ଶୁନାଅ, ଭଲ୍ ଗାନା ଟିକେ। ହଁ, ଠିକ୍ ଅଛି। ଏବେ ମୁଇଁ ନୂଆ ଗୀତ ଗୁଟେ ଗାଉଛେଁ, ସେ ଗୀତ ଟିକେ ଗାଇ ଦଉଛେଁ। ଚାଲ ଯିବା ସଜନୀ ଲୋ ଦେବୀ ମନ୍ଦିର, ଚାଲ ଯିବା ସଜନୀ ଲୋ ଦେବୀ ମନ୍ଦିର, ହରଷେ ପୂଜିବା ଯାଇ, ହରଷେ ପୂଜିବା ଯାଇ ଉମା ଶଙ୍କର। ଚାଲ ଯିବା ସଜନୀ ଲୋ ଦେବୀ ମନ୍ଦିର, ଚାଲ ଯିବା ସଜନୀ ଲୋ ଦେବୀ ମନ୍ଦିର। ମାଳ ଗୁନ୍ଥିଥିବା ତୋଳିକି ମନ୍ଦାର, ମନ୍ଦାର ଫୁଲରେ ଦିଶିବ ସୁନ୍ଦର। ଗଳାରେ ଲଗେଇ ଦବା, ଗଳାରେ ଲଗେଇ ଦବା ନାଳି ମନ୍ଦାର। ଚାଲ ଯିବା ସଜନୀ ଲୋ ଦେବୀ ମନ୍ଦିର, ଚାଲ ଯିବା ସଜନୀ ଲୋ ଦେବୀ ମନ୍ଦିର। ଖୁବ୍ ବଢ଼ିଆ ଲାଗଲା, ଯାହାକି ଦାଦା ଆମର ଆକ୍ଚୁଆଲି ସେମାନେ ନିଜେ ଲେଖସନ୍ ଆଉ ଆକ୍ଚୁଆଲି ନିଜେ ଗାଏସନ୍, ତ ଭଲ୍ ଭଲ୍ ଗାନା ମାନେ ଲେଖିଛନ୍। ତାଙ୍କର ଏବେ ବୁଢ଼ୀପଦର ପାର୍ଟି ଚାଲୁଛେ, ତ ଗାନା ମାନେ ଆକ୍ଚୁଆଲି କଣ୍ଟାକ୍ଟ କରବା ଦାଦାକେ, ମସ୍ତ। ମସ୍ତ ଲେଖସନ୍ ଆର୍ ନିଜେ ଲେଖିକରି ନିଜେ ଗାଇବାଟା ବି ଖୁବ୍ ଭଲ୍ କଥା। ତ ଏକ୍ଚୁଆଲି ଲେଖବାଟା କେନ୍ ଆଡ଼ୁ ନା ବୋଇଲେ ଏନ୍ତା ବୋଇଲେ କେନ୍ ଆଡ଼ୁ ଲେଖବାଟା ଶିଖଲ? ମୁଇଁ ପଢ଼ାପଢ଼ି କରୁଥିଲା ବେଲେ ଛୋଟ୍ ବେଲୁ ଏକା ଲେଖା ଲେଖି କରୁଥିଲି ନା। ଗାନା ମାନେ? ହଏ, ଗାନା ମାନେ ଲେଖା ଲେଖି କରୁଥିଲି, କବିତା ମାନେ ଲେଖା ଲେଖି କରୁଥିଲି। ଆର୍ ତାରପରେ ପଢ଼ାପଢ଼ି କନି, ଯେହେତୁ ଓଡ଼ିଆରେ PG କରିଛେଁ, MA କରିଛେଁ, ତ ସେନୁ ବି ଫେର୍ ଏବେ ପଢ଼ନି ଏଟା କନି ଯେ ଏବେ ଲେଖା ଲେଖି ଟିକେ ଭଲସେ କରିହେସି। ଭଲ୍ କଥା। ହଏ। ତ ଧନ୍ୟବାଦ ଦାଦା କି ଆମକେ, ଆମର ଏକ୍ଚୁଆଲି ବାଟେ ଆମକେ ଦେଖଲେ ଆରୁ ଆମର ପାର୍ଟି ଯାକେ ଆସଲେ ଆଉ ଆମକେ ଯେନ୍ଟା ଗାନା ପଦେ ଶୁଣାଲେ ତ ବେଶୀ ଭଲ୍ ଲାଗଲା। ତ ଏନ୍ତା ଦାଦାକେ ଟିକେ ସପୋର୍ଟ କରୁଥିବେ, ଯାହାକି ତାଙ୍କର ନୂଆ ନାୟିକା ଭାବରେ ଏଇ ବର୍ଷ ଆସିଛନ୍ ଆମର ବୁଢ଼ୀପଦା ଟିମ୍କେ। ଏଇଟା ଆମର ଗୁରୁର ଏକା ପୁରାଣେ ନା। ତ ଚାଲ, ବ୍ଲଗ୍ରେ ଏନ୍ତା ଆଗେ ଆଗେ ଲାଗି ରୁହ, ଆଗେ ଆଗେ କେନ୍ତା କର୍ମା ସବୁ ଅପଡେଟ୍ ମାନେ ମିଲୁଥିବା। ତ ଚାଲ, ଏବେ ଲାଗି ମିଲମା ନୂଆ ବ୍ଲଗ୍, ଚାଲ।